চলো গুরু ভাই দেওঘরে যাই দয়াল গুরুর ধামেতে, আয় রে সবে রাধা নামেতে। ও গুরু ভাই, আয় রে সবে রাধা নামেতে। চলো গুরু ভাই দেওঘরে যাই দয়াল গুরুর ধামেতে, আয় রে সবে রাধা নামেতে। ও গুরু ভাই, আয় রে সবে রাধা নামেতে। Hello friends, welcome to my new video. ଆସ, ଆଜି ଆମେ ମାର୍କେଟିଂ ଯାଉଛୁ, ବଜାର। ଶକ୍ତିନଗର ଯିମା ନା। ଆସିଯାଅ ଟିକେ, କାହିଁ ଯିବା? ଟାଇମଟା ବହୁତ ଜଲଦି ହେଇଯାଉଛେ। 10:05 ହେଇଥିଲା, 10:13 ହେଇଗଲାନି। 11 ଯେନ୍ତା ହେଲେ ବି ବାଜବା। 4:30 ବଜେ ଆଲାର୍ମ ଦେଇଥିଲି, 5 ବଜେ ଦେଇଥିଲି, ଆଉ 6 ବଜେ ଗୁଟେ ଦେଇଥିଲି। ଉଠଲି କେତେ ବଜେ? 6 ବଜେ। ଉଠି ନି ପାରବାର ଏଥର କେନ୍। ଇଟା ନା ଶକ୍ତିନଗରରେ ସେ ଯୋଉ ଉପରକୁ ଉଠିଲା ବେଳକୁ ସେଇଠି ଗୋଟେ ମନ୍ଦିର ଅଛି, ଶିବ ମନ୍ଦିର। ତାପରେ ଟିକେ ଆଗକୁ ଗଲେ ଆମର ବଜାର ପଡ଼ବା। ଫାର୍ଷ୍ଟ ଟିକେ ଦେଖିଦେବାର କଥା ଯେ କେନ କାଣା ଅଛେ, କେତେ ରେଟ୍ ଅଛେ, ତାରପରେ ଯାଇ କିନମା ଆଉ। 15 ଟଙ୍କା ଘରେ। ଏଟା ମୋର୍ ଘିନା ବିଛନା ଷ୍ଟାର୍ଟ ହେଇଯାଇଛେ। ଭୋକ ଲାଗୁଛେ। 10 ଟଙ୍କା ନେଇଯ, ଏଟା ବି 15 ଟଙ୍କାରେ ଦେବେ। ରୋଷେଇ ନ କଲେ ଖରାପ ହେଇଯାଏ ନା। ସକାଳୁ ଚୁରାଟା ନାଇଁ। ଫାଇନାଲି ଆମେ ଆମର୍ ହଷ୍ଟେଲ୍ ଆସିଗଲୁ ମାର୍କେଟିଂ ସବୁ ସାରିକିରି। ଆଉ ଆମର୍ ବାଥରୁମ୍ର କବାଟଟା ଭାଙ୍ଗି ଯାଇଥିଲା, ତ ଏଇଟା କବାଟ ବନଉଛନ୍, ଲଗାବେ ନୂଆଟା। ଚାଲ ଦେଖାମି ମୁଇଁ କାଣା କାଣା ଆନିଛେଁ ଯେ। क्या? सब्जी मसला, हैंड वॉश, पतंजलि वाला। और ପିଆଜ ଶାଗ। ତ ତୁମର ନା ହର୍ବାଲ ମେହେନ୍ଦି, ଦହି, ବାଇଗଣ। କେତେ ଟଙ୍କାର ବାଇଗଣ? ପାଏ ଆଣିଛେ, ସେ ଥରେ ଆଣିଥିଲି ଥିଲା। ଏଟା ବିନ୍ସ ତୁମରଟା ନା? କଦେଲ। ଆଉ ଧନିଆ ପତର। ଏଟା ମୋର ବିନ୍ସ। ଏଟା କାଣା? ଏଟା ଶିମ୍ବ। ସେମି। ଆମେ ସେମି କହେସୁଁ। ଆଉ ମୋର୍ ଅଧା କେଜି ଟମାଟର, ତୁମର ପାଏ ଟମାଟର। Old is gold. Beauty. Santoshi's beauty. ଆଉ ମେହେନ୍ଦିଟା ମୋର୍ ପ୍ରାକ୍ଟିସ୍ ଲାଗି, ବହୁତ ଦିନ ଲଗାବା ଯେ ନି ହେବାର୍ ମୁଇଁ। ଆଉ ଏଟା ହଉଛେ ଅଦା। ଚିକେନ ବନବା? ବନି ଯାସି ନା, ହଠାତ୍ ହଠାତ୍ ପ୍ଲାନିଂ। ରସୁଣ। ଆଉ ଏଟା ତୁମର। ଆୟୁର herbal deep pore cleansing milk. With aloe vera. With aloe vera for all skin types. ତାପରେ ଏକ୍ସଟ୍ରା କ୍ଲିନ୍, ଏକ୍ସଟ୍ରା କ୍ଲିନ୍ କରିଦେବା ତୁମକୁ ପୁରା। ହେଇଗଲା। ଆଗେ ତୁମର ପିଆଇ ସାରିଲି। ଏଟା ମୋର, ଏଟା ତୁମର। ମର୍ଚି ଟିକେ ହେଇଥିତା। ମୁଇଁ ମାର୍କେଟ ଗଲେ ଯେନ୍ତା ହେଲେ ଶାଗ୍ ଟିକେ ଆନ୍ସି, ଶାଗ୍ ଟିକେ ଖାଇବାର୍ କଥା। ତ ଯେନ୍ ଦିନ ଆନ୍ସି, ସେଇଦିନ ହିଁ ଶାଗ୍ଟା ରାନ୍ଧସି, ନାହେଲେ ଖରାପ ହେଇଯିବା ନା। ତ ଏଇଟା ମୁଇଁ କାଟି ଦଉଛେଁ ଶାଗ୍। ଆଉ ମୋର୍ ଚ୍ୟାନେଲ୍କେ ଯେନ୍ ମାନେ ସବସ୍କ୍ରାଇବ୍ ନି କରି, ଟିକେ ସବସ୍କ୍ରାଇବ୍ ମାରିଦେବ। ରେଡି ହେଇଗଲା, କଟାକୁଟି ସାରି ଦେଇଛେଁ। ଇ ବାଇଗଣଟା ମୋର୍ ଆଗରୁ ଥିଲାନ ଗୁଟେ, ବୋଇଲେ ହେଟା କାଟିଦେଲି, ଖରାପ ନି ହେଇଥାଇ। ଡାଏଲ୍ ବସେଇଛେଁ। ଇଆଡ଼େ ହଉଥିବା, ଇଆଡ଼େ ଧୁଇ ଧୁଆ ରଖିଦେଲେ ସରଲା। ଡାଲିକେ ଛୁଙ୍କ ଟିକେ ଦେଇଦେବି। ମୋର୍ ମା କହେସି, ରାନ୍ଧି ରୁନ୍ଧା ସାରଲେ ସବୁକେ ଖାଲି କରିଦେବୁ କଢ଼େଇ କୁଢ଼ା ଆଉ ମାଞ୍ଜି ଦେବୁ ଥରେ ହେଲେ, ଖାଇ ସାରଲା ବାଦ୍ ବେଶୀ ନି ହୁଏ ଖୁରିଗିନାଟା। ତ ମୁଇଁ ଏଟା ଧୁଇ ଧୁଆ କରି ମୁଇଁ ଇନେ ବି ହେନ୍ତା କରସି, ଜାଗାଥି ରଖିଦେସି ଅଲଗା। ଆଉ ଏଥର ମୁଇଁ ଶାଗ୍କେ ରାନ୍ଧବି। ହେତ୍କି ଭିତରେ ମୋର୍ କଢ଼େଇ ବି ଗରମ୍ ହେଇଗଲାନ। ମୋର୍ କଢ଼େଇଥି ଟିକେ ଦାଗ୍ ଲାଗିଯାଇଛେ, ଛାଡ଼ବାର୍ ନି, ଏଟା କଲିଆ କଲିଆ ହେଇଯାଇଛେ। ପିଆଜ୍ ଶାଗ୍ ମତେ ବହୁତ୍ ଭଲ୍ ଲାଗ୍ସି। ଆମର୍ ବଡ଼ିଟା ଭାଜି ହେଇଗଲାନ। ବେଶୀ ଭାଜି ଦେଲେ ଫିର୍ ପୁଡ଼ି ପୁଡ଼ା ଯିସି। ହାଲକା ଭାଜିଲେ ଠିକ୍। ଏନକା ମୁଇଁ ଟିକେ ସ୍ପିଡ୍ କରିଦେଇଛେଁ, ବେଶୀ ଟାଇମ୍ଟା ଭଲ୍ ନି ଲାଗେ ନା। ମୋର୍ ଶାଗ୍ ରେଡି ହେଇଗଲେ ଦେଖାବି ଆଉ। ଆଏଜ୍ କା ମୁଇଁ ଆଲୁ ପିଆଜ୍ ନି ଆନି, କାଏଁଯେ କି ମୋର୍ ଆଗରୁ ଆନିଥିବାଟା ଥିଲାନ। ଆଉ ମୁଇଁ ଟିକେ ହିସାବ୍ କରିକିରି ଆନ୍ସି, ଯେନ୍ତା କି ଖରାପ୍ ନି ହେବା ଲେଖେ। ଆଏଜ୍ ଇଟା ରାନ୍ଧବି, କାଏଲ୍ ସେଟା ରାନ୍ଧବି କହିକିରି। ଏଟା ଆମର୍ ମିନତି ମ୍ୟାଡମ୍, ସେ ବି ପିଆଜ୍ ଶାଗ୍ ଆନିଥିଲେ। ଏତେ ଆରାମସେ କାଟୁଛନ୍ ଯେ ତ ପୁରା ମାନେ ଆରାମ ବାଲା। ମୁଇଁ ବନାସି। କାଟୁଛନ୍ ଯେ। ମୋର୍ ଶାଗ୍ଟା ହେଇ ଆସ୍ଲାନ। ଆଉ ଟିକେ ଉତରେଇ ଦେବି, ଏଖେନ୍ ଖାଇଦେମା ଡାଏଲ୍ ଆଉ ପିଆଜ୍ ଶାଗ୍। ମାର୍କେଟିଂ ଗଲେ ଟାଇମ୍ଟା ବହୁତ ୱେଷ୍ଟ ହେଇଯିସି ଟିକେ। ଆଉ ଏଇଟା ମୁଇଁ ରଖିଦେଇଛେଁ ରାତିର୍ ଲାଗି। ଆଉ ଡେକ୍ଚି କଢ଼େଇ ସବୁ ଖାଲି ବି କରିଦେଇଛେଁ। ରାତି ବେଶୀ ମେହନତ ନି ଲାଗେ ମତେ।